रूपेली आलो रूपेली कौन बोल अचु तो हाँ बाबू मु भल अछि हेलो ए कौन कहलु ना ना कौन कहलु बाबू मु कौन छोट पिला हेची जे मते कौन बाबू डाकुचु इमा ताहले बापा बोली डाकिबी हेलो चुप बापा ना आलू चप्पा हेलो ए सब मते भल लागुनी इमो बोलो ताहले तमे को तुमको कौन बोली डाकिले भल लागिबो हाँ मते हाँ बाबू मते लो जिज्जू बोले डाकिले भल लागिबो ना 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 आत्मा शांति लागिबो लो ना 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 मु जिजु बोली डाकी परिबिनी मोते लाज लागिबो हाँ हेलो ए कौन हैला लाज ना ना लाज करुचिल हेलो तोते काई के एमती को तू जानिचु काहे की बाबू काई ना मो स्त्री देखी बाकुलो ठीक तो परी इलो मालो हलो मो स्त्री हाउ नाई की एन दुनिया रे नाइलो इमा तुम कौन कहछ बाबू सतरे लो मो स्त्री रो बौणी मो साली मो पाकरे अछि बोली बाबुचिल तुम कौन कहछ बाबू हलो हालो ए रूपेली सतरे मोर नाकी जमा कंट्रोल होनिलो ना बाबू। टिके मो पाक को आलो सेमिति कोनी बाबू आलो ए रूपेली मो पाक को टिके आलो रूपेली लो तमे मो बापा बयस लोक तुमको पाप लागिबो हाँ पाप लागिबो सेमिति कोनी हालो ए सेमिति कोनी सेमिति बिल्कुल गाउ कोनी लो सेमिति कहले ना मते नाई कि भारी कष्ट होचिलो मते पूरा दुख लागुची ना बाबू तमे मो बापा बयस लोक तुमको पाप लागिबो हाँ हालो सेमिति ए कोनी? हालो मोर जमा कंट्रोल होनी लो ए बाबू सेमिति कोनी बाबू तुमको पाप लागिबो हाँ हालो ए वाई दिस कोलाबेरी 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 दिस सेमिति कोनी बाबू Why this कोलाबेरी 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 दिस बापा बयस लोक सेमिति कई कहछ तुमको पाप लागिबो हाँ सतरे लो रूपेली सेमिति तोते कोनी देखि आउ बाबू कंट्रोल होनी तोते भाभी भाभी लो मते जमा कंट्रोल होनी माँ हालो ए मोर रूपेली लो रूपेली लो सेमिति कोनी बाबू हालो ए रूपेली सतर लो मु तोते रानी करी रखिबी लो हाँ बाबू मु तुमको हाथ जोड़ुची हालो ए रूपेली मो पाक गुटिके आलो हालो ए रूपेली सत कहूचिलो मु तोते रानी करी रखिबी हालो ए रूपेली काहे के लाज होचु बा हालो ए रूपेली सतर रे सतर लो रूपेली मु तोते तो हे जलम घर बाली अलम रूपेली तते देखी जमा पारनी संभाली अलम रूपेली तो हे जलम घर बाली अलम रूपेली तते देखी जमा पारनी संभाली अलम रूपेली हई छुल मारण भारी सुंदरी सतर लो रूपेली धरिबाकु इच्छा लागे हातको तहरी हई छुल मारण भारी सुंदरी
ଧରିବାକୁ ଇଚ୍ଛା ଲାଗେ ହାତକୁ ତହରି ଆଟିକେ ମୋ ପାଖେ ଜାନି ଚାଲି ତୁ ହୋଇଯାଲ ମୋ ଘର ବାଲି ଆଲମର ରୂପେଲି ତତେ ଦେଖି ଜମା ପାରୁନି ସମ୍ଭାଳି ଆଲମର ରୂପେଲି ଆଲମର ରୂପେଲି ଆଲମର ରୂପେଲି ଆଲମର ରୂପେଲି बुढ़ा षंढ बलि मत भाविबु नाही तो मन को शांति करी देवी परा मुई बुढ़ा षंढ बलि मत भाविबु नाही तो मन को शांति करी देवी परा मोही मो हाथे धरा देल छुकी गाली छुईबा को इच्छा लगे हाथ को तहरी मो हाथे धरा देल छुकी गाली धरिବାକୁ ଇଚ୍ଛା ଲାଗେ ହାତକୁ ତହରି କାହିଁ ମତେ ଏମିତି ଦେଉଛୁ ଠେଲି ତୁ ହୋଇଯାଲ ମୋ ଘର ବାଲି ଆଲମର ରୂପେଲି ତତେ ଦେଖି ଜମା ପାରୁନି ସମ୍ଭାଳି ଆଲମର ରୂପେଲି ହୋଇଛୁଲ ମାରଣ ଭାରି ସୁନ୍ଦରୀ ଧରିବାକୁ ଇଚ୍ଛା ଲାଗେ ହାତକୁ ତହରି ହୋଇଛୁଲ ମାରଣ ଭାରି ସୁନ୍ଦରୀ ଧରିବାକୁ ଇଚ୍ଛା ଲାଗେ ହାତକୁ ତହରି କାହିଁ ମତେ ଏମିତି ଦେଉଛୁ ଠେଲି तू ହୋଇଯାଲ ମୋ ଘର ବାଲି ଆଲମର ରୂପେଲି ତତେ ଦେଖି ଜମା ପାରୁନି ସମ୍ଭାଳି ଆଲମର ରୂପେଲି ଆଲମର ରୂପେଲି ଆଲମର ରୂପେଲି ଆଲମର ରୂପେଲି
ସତରେ ଲୋ ଲୁପେଲି ତୁ ଯଦି ମୋ କଥାରେ ରାଜି ହେଇଯିବୁ ନା ତତେ ମୁଁ ରାଣୀ କରି ରଖିବି ଲୋ ତୁ ଆଉ ଚାକରାଣୀ ହବୁନି। ଇମା তুমি সত্য কହୁଛ তুমি মতে রানী করিব এই ছাড়ো না মতে লাজ লাগুছি। ହ୍ୟାଲୋ ଏ ଛାଡ଼ିବା କଥା କହନିଲ ଛାଡ଼ିବାକୁ ଇଚ୍ଛା ହଉନି। ছাড়ো না মତେ ବହୁତ ଲାଜ ଲାଗୁଛି। ଆଉ କେତେ ସମୟ ଏମିତି ଧରିଥିବ? ହ୍ୟାଲୋ ଏ ଛାଡ଼ିବା କଥା କହନିଲ ତତେ 2 ଦିନ 2 ରାତି ପର୍ଯ୍ୟନ୍ତ ଏମିତି ଧରିଥିବି। ଇସ୍ ନା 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 ଏ ବୁଢ଼ା ଆଉ ଛାଡ଼ିବନି। ଏ ବୁଢ଼ା ଫୁଲ ପାୱାରରେ ଅଛି। ୟାକୁ ଦେବାକୁ ପଡ଼ିବ। ହଁ ହଁ ୟାକୁ ଝଟକା ନଦେଲେ ଶଳା ବୁଢ଼ାଟା ଫୁଲ ଗରମରେ ଅଛି। ଶଳାକୁ ଝଟକା ଦେବାକୁ ପଡ଼ିବ। ହଁ ଶଳା ଯାବେ ଶଳା। ଆରେ ଟାଇମ୍ ପାସ୍ ତୁ ପୁଣି କେତେବେଳେ ଆସିଲୁ ଆଉ ସିଏ ଗଲା କୁଆଡ଼େ? କିଏ କିଏ କିଏ? ମୁଁ ତୋର ଏକମାତ୍ର ପୁତ୍ର କୈଳାସ। ମୁଁ ତୋର ଏକମାତ୍ର ପୁତ୍ର ଟାଇମ୍ ପାସ୍ ବୁଝିଲେ ବାପା? ଆରେ କିଏ? ମୁଁ ତୋର ଏକମାତ୍ର ପୁତ୍ର କୈଳାସ ଖଣ୍ଡ ବୁଝିଲ? ମୁଁ ତୋର ଭେଣ୍ଡିଆ ଟୋକା ଘରେ ରହି ରହି ମୋ ଚିନ୍ତା ନ କରି ଶଳା ବାପା ଟିକେ ଲାଜ ଲାଗୁନି? ମୋ ଚିନ୍ତା ନ କରି ତୁ ଯୋଉ ବାହା ଗଲେ ହେଇନଥାନ୍ତା? ଛି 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 ଟିକେ ଲାଜ ଥାନ୍ତା ରେ। ଥୁ ବାପା ଟିକେ ତୋର ଲାଜ ଲାଗିଥାନ୍ତା। ଆରେ ଟାଇମ୍ ପାସ୍ ଆରେ ସେମିତି କହନି ରେ ଯେତେ ହେଲେ ବି ମୁଁ ତୋର ବାପା। ବାପା ନା କଦଳୀ ଚପା ରୂପେଲି ଗୋଟେ କହଳ ବାଛୁରୀ ତୁ ଗୋଟେ ବୁଢ଼ା ଷଣ୍ଢ ରୂପେଲି ତୋକୁ ଭଲ ପାଇବ ବାପା ଲାଗ? ଏ ବାପା ଆଲ କ'ଣ ହେଲା ଲୋ ବାପା ଗୋ ତତେ ପୁଣି ରୂପେଲି ଭଲ ପାଇବ? ମୁଁ କେତେ ଟେନସନରେ ଝିଅ ପାଇଁ ଅଛି। ଆରେ ମୋ ବାହାଘର ଚିନ୍ତା ନ କରି ମୁଁ ପୁରା କେତେ ଟେନସନ ଅଛି। ରୂପେଲି କେତେ ମରିଯେ ବାପରେ ଟାଇମ୍ ପାସ୍ ଆଉ କିଛି କହନି ରେ ଆଉ କିଛି କହନି ସେତିକି ଥାଉ ମୁଁ ଚାଲିଲି। ହଉ ତୁ ଯା ବାପା। ପେଚା ଭଳିଆ କାହିଁ ଦେଖୁଛୁ? ପେଚା ଭଳିଆ ଅନେଇ ଦେଲେ କିଛି ହବନି। ହଁ ତୁ ଶୀଘ୍ର ଚାଲିଯା ନହେଲେ ଦେଖିଲ ଭାଇ ମାନେ ମୋ ବାପାର ମୋ ବାପା ଦେଖିଲ ଭାଇ ମାନେ ମୋ ବାପାର କାର୍ଯ୍ୟକ୍ରମ ଦେଖିଲ? ଆରେ ବୁଢ଼ା ବୟସ ପ୍ରେମ କରୁଛି। ଘରେ ଗୋଟେ ଭେଣ୍ଡିଆ ପୁଅ ଅଛି। ଆରେ ତା ଚିନ୍ତା ନ କରି ଏ ବୁଢ଼ା ବୟସ ପ୍ରେମ କରୁଛି। ଛେ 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 କି ଲାଜ କଥା। ଆଉ କ'ଣ କରିବି? ରୂପେଲି ଟିକେ ମନେ ପକାଇବାର ଇଚ୍ଛା। ଆଲା ଏ ରୂପେଲି ଲୋ ରୂପେଲି ବୁଢ଼ା ବାପା ଗୋଳାଇଲେ ଆସିଲା। ରୂପେଲି ଟାଇମ୍ ପାସ୍ ମୁଁ ଆଉ ତମ ଘରେ କାମ କରିବିନି। ମୁଁ ଚାଲିଯିବି। ହଁ ଆଲୋ ଏ ରୂପେଲି କୁଆଡ଼େ ଚାଲିବି ଯିବୁଲ? ମୁଁ ଥାଉ ତୋର ସବୁ ଦୁଃଖ ସୁଖ ମୁଁ ବୁଝିବି ଲୋକଲ। ତୁ କୁଆଡ଼େ ଚାଲିଯିବୁ? ମୋ ପାଖକୁ ଟିକେ ଆଲୋ। ଏ ଟାଇମ୍ ପାସ୍ ତମେ ସତ କହୁଛ? ହଁ ରୂପେଲି ଆଲୋ ମୋର ମୋ ଧନଟା ପରା ମୋର ଚୁଚୁଟା ମୋର ଗେଲେଇଟା ମୋର ନୁନୁ ମୋର ଆଲୋ ଏ ରୂପେଲି ତୁ କାହିଁକି ମୋର ଦୁଃଖ କରୁଥିଲ? ମୁଁ ଥାଉ ତୋ
তোতে সবু মু দুঃখ সুখ মু বুঝিবিল ସବୁ କରିବ ନା আলো এ রূপেলি এই যে কুলু কুলিয়া ঝরଣା বলছি নাকি থেই থেই করে তু মজুর নাচুଥିବ নাকি লো ହଁ ପରା তু ଆଉ ମୁଁ ସେମିତି থেই থেই କରି ଲଭ କରିବା লো ଏ ଟାଇମ୍ ପାସ୍ ମତେ ନା ସକାଳୁ ସକାଳୁ ଇଟଲି ସହିତ ସାମ୍ବାର ଚଟଣି ଆଣିଦେବ ନା এ দেখলো এ রূপেলি এ পর আটর আটু বি পর বড়া সি পর চটনি চটনি দি পর দোসা ଏ ମା ଆଉ ସନ୍ଧ୍ୟା ହେଲେ ତମେ ଚମିନ ସହିତ ଅଣ୍ଡା ରୋଲ ଆଣିଦେବ ନା ଏଠି ଶୁଣିଲୁ ମୁଁ ବହୁତ ଟିକେ ନାରେ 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 କରବା ଲୋକଲୋ ଏ ଟାଇମ୍ ପାସ୍ ଚାଲ ଚାଲ ଲାଗେ ଗଲଗଲ ଲାଗେ ଦେହ ମୋର କୁଣ୍ଡେଇ ହେଲାଣି ବିଲ ସରସର ପାଣି ଦେହ ମୋର କୁଣ୍ଡେଇ ହେଲାଣି इसके गाना सुनेगा क्या सुनेगा ଶୁଣିବି ଟାଇମ୍ ପାସ୍ इसके गाना सुनेगा हे माँ एलो ए रुपेली इसका नहीं है आ गुड़ी कला सुने दिल दिल ना दिया ଏ ମା हाँ दिल ना दिया दिल ना दिया मुझे छोड़ना कि ଏ ମା भैया सकिया कैसे का दिल से और मोर डलो ଏ ଟାଇମ୍ ପାସ୍ ତମର ତମର ସେଇ ମିଡିୟମ ସାଇଜ ବାଳ अरे ए रुपेली ତମର ସେଇ ସିଙ୍ଗମ ପରି ମିଶା अला ए ଆରେ रुपेली ତମର ସେଇ ବୋଇତାଳ ପରି ପେଟ ମତେ ପାଗଳ କରି ଦେଇଛି ଟାଇମ୍ ପାସ୍ अला ए रुपेली हाँ। मोटे नटंगी थिबलो आ सेटा माइंड करना हाँ, सुने की? ए थई थई करी नाची देबा ए मोहरु তাহলে টাইম পাস ধুম চালে ধুম ধুম।